tên ạ chê ngã khôn nà nài khuê. Mình hù ngã loan lô lô mê xì mê yá xì gô la mì tê. Ê bà đi mê nì đê loan sô đà bà lô yá dì lê. Phong nê mà sà kà rì bió yên nê mê yì rì yô la mì đê. Bài nà mê chá tên ngê chí nê nê bì mà nê sáng thái nê la. Sá tò bì xinh chên bì lê mê tù nê nà. Kê tù bì xê mà. Thì yá đánh đá bông nê nàm bà rê. Nê chá mà nê yên lê hoàn tà rê. ကိုယ်တို့နှစ်ယောက်ဖတ်စတေးမီယံလက်ထိတ်မှာကပယ်ရီလေးဝမန္တရာတပ်ပုံလေးရိုက်ဖို့အိတ်တက်ကတော့လိုက်တဲ့ဆန်းဆောင်ကလစီ SA စိတ်ပူမှာဆိုလိုတဲ့ဘတ်သူနဲ့ဘယ်တော့မှစိတ်ပူလာညာဘတ်ဆိုမင်းကြိုက်တဲ့ကတော့ငါကြည့်ပြီးစောစောအိပါမင်းတဲ့ဆွဲဟောတော့ဆူရှိနေရင်ကြီးလေးယောနည်းနည်းရှော့စားပါပြေပြေယောကကျမ်းမာရေးချူချိုက်ကလေးခန့်လေးကိုစုကမင်းနေကောင်းငင်ကကျဲတဲ့ကိုပူစားရဲ့ကလေ